जगन्नाथ जय जय जगन्नाथ जय जय जगन्नाथ। जस्य श्री परमेश्वरस्य कृपयाहं मूकोपि वाचालतं पंगु पर्वत लंघने किल महां सामर्थ्यमेते क्षणात् जनमन्धोप्यरविन्द सदृशहदृशो द्वंद्वं किमन्यत परं वंदे चक्रधरं प्रसन्न वदनं श्री भक्तस्य चिंतामणि भगवान श्री श्री जगन्नाथ महाप्रभु पावन पवित्र पुरुषोत्तम क्षेत्र महाप्रभुंकर अपार लीला जो लीला को साधारण मनुष्य जानपरना से कोटि ब्रह्मांडर देवता भगवान श्री श्री जगन्नाथ महाप्रभुंकर श्री चरणारविंद अनंत कोटि प्रणाम। सर्वादौ जय जगन्नाथ टीवीर दर्शक बंधु आपण मानक सांध्य अधिवेशन श्री जगन्नाथ महाप्रभुंकर श्रीक्षेत्र सीधा प्रसारण जय जगन्नाथ टीवीर धारा बरणी को आपण मानक स्वागत करुच्ची। महाप्रभुंकर अपार लीला ठाकुरंकर ये महान लीला होची स्वतंत्र। आज गोटे पवित्र दिवस जहाँ आपण माने जानी रुक्णा हरण एकादशी भगवान रुक्णी को हरण करी आनीथिले भीष्मक राजांकर कन्या रुक्मिणी जेतेबेले शिशुपाल सहित विवाह करिबा पाई तांकर भाई जिए कि होचंती थय करथिले रुक्म से प्रस्ताव रे राजी न होई भगवान श्री श्री रसराज रसिकेन्द्र मौली श्रीकृष्ण को पत्र माध्यम रे रुक्मिणी सुदेव ब्राह्मण को द्वारा गोटे पत्र प्रेरण करथिले। आज श्री जगन्नाथ महाप्रभुंकर श्री मंदिर रे विशेष भाव रे ए जो प्रकृत रे भगवान श्री जगन्नाथ महाप्रभुंकर श्री मंदिर रीतिनीति अनुसार द्वापर युगर लीला आदि जीवी मध्य पालन होची। ए रुक्मिणी हरण लीला ये गोटे होचंती संसार को वार्ता दिए काहिंकि ये रुक्मिणी हरण एकादशी कारण से दिन थिला पुनी एकादशी सेथिपाई आज भी मध्य से रुक्मिणी हरण एकादशी रे महाप्रभुंकर श्रीक्षेत्र रे भव्य ए रुक्मिणी हरण लीला अनुष्ठित होची। ये रुक्मिणी हरण एकादशी रो महात्म्य इठी यार तात्पर्य कौन रुक्मिणी के हरण भगवान कले यार अर्थ भगवान रुक्मिणी को प्रति होचंती एते आसक्त होले रुक्मिणी को स्थान देले पाद तले काहेकि रुक्मिणी कर समस्त गर्व गंजन जेतेबेले हि जाए कारण मनुष्यर प्रत्येक होचंती गर्वटा गंजन हिरे भगवान आश्रय दियंती सेथिपाई रुक्मिणी को सहित भगवान कर 16,000 मध्य जी कि गोपी माने तांको होचंती पति भाव वर्ण करथिले भूमिराप नलो वायु खम्मनो बुद्धिरे वच अहंकार इति उम्मे भिन्न प्रकृति रष्टधा जीज जीव होची प्रकृतिर अधीन ईश्वर प्रकृतिर अधीन नुहंती जीव अष्टधा प्रकृतिर वश
ଈଶ୍ୱର ପ୍ରକୃତି ନିଜ ବଶରେ ରହନ୍ତି। ମନୁଷ୍ୟତା ପ୍ରକୃତି ଏବଂ ସ୍ୱଭାବର ଅଧୀନ। ସ୍ୱଭାବ ବା ପ୍ରକୃତିକୁ ବଶୀଭୂତ କରୁଥିବା ଜୀବ ସୁଖୀ ହୁଏ, ସେ ମୁକ୍ତ ହୁଏ। ତେଣୁ ଯଦି ଜପ ଧ୍ୟାନ ସେବା ସ୍ମରଣ ସତସଙ୍ଗ ସତକର୍ମ କରିବ ତାହେଲେ ସ୍ୱଭାବ ବଦଳିଯାଏ। କାରଣ ଏ ସ୍ୱଭାବ ନ ବଦଳିଲେ ଭଗବାନଙ୍କର କେବେ କୃପା ହେବନି, ଏ କଥାଟି ମନେ ରଖନ୍ତୁ। କାରଣ ଆମକୁ ଆମର ସ୍ୱଭାବ ବଦଳେଇବାକୁ ପଡ଼ିବ, କ୍ରୁର ସ୍ୱଭାବ। କ୍ରୁର ସ୍ୱଭାବ ନ ବଦଳେଇଲେ ଭଗବାନ ଆମକୁ ହେଉଛନ୍ତି ଆଶ୍ରୟ ଦେବେ ନାହିଁ। କ୍ରୋଧ ଶାନ୍ତ ହେଉଛନ୍ତି ତ୍ୟାଗ ନ କଲେ ଭଗବାନ ଆମକୁ ଆଶ୍ରୟ ଦେବେ ନାହିଁ। ଅହଂକାର ତ୍ୟାଗ ନ କଲେ ଭଗବାନ ଆମକୁ ଆଶ୍ରୟ ଦେବେ ନାହିଁ। ତେଣୁ ରୁକ୍ମିଣୀ କ'ଣ କରିଛନ୍ତି ନା ସମସ୍ତ ଅହଂକାରକୁ ଗଞ୍ଜନ କରିଛନ୍ତି ନିଜର, ତେଣୁ ଭଗବାନ ତାଙ୍କୁ ଗ୍ରହଣ କଲେ। ସେଥିପାଇଁ ଭଗବାନ ତାଙ୍କୁ ହିଁ ଗ୍ରହଣ କରନ୍ତି, ଯିଏ ହେଉଛି ସମସ୍ତକୁ ପରିତ୍ୟାଜ୍ୟ କରି ସର୍ବଧର୍ମାନ ପରିତ୍ୟାଜ୍ୟ ମାମେକମ୍ ଶରଣମ୍ ବ୍ରଜ। ସର୍ବଧର୍ମକୁ ପରିତ୍ୟାଗ କରି ଯିଏ ଭଗବାନଙ୍କ ପାଖରେ ଶରଣାପନ୍ନ ହୁଏ, ଯାହା ହେଉ ସେ କଥା ତ ନିଶ୍ଚିତ ଆମେ ଆଲୋଚନା କରିବା। ଆଜି ବିଶେଷ ସୂଚନା, ଯାହାକି ଆଉ 20 ଦିନର ଅପେକ୍ଷା, ଏଥର ରଥଯାତ୍ରା ସିଧା ପ୍ରସାରଣ ଆପଣମାନେ ଆମ ଜୟ ଜଗନ୍ନାଥ ଟିଭିରେ ବିନା ବିଜ୍ଞାପନ ବିରତିରେ କେବଳ ଦେଖିପାରିବେ। ଏବଂ ଶ୍ରୀମନ୍ଦିରରେ ଆଜି ରୁକ୍ମିଣୀ ହରଣ ଏକାଦଶୀ ଏବଂ ଜଳକ୍ରୀଡ଼ା ଲୀଳା, ଏତତ୍ ବ୍ୟତୀତ ଆସନ୍ତାକାଲି ମହାପ୍ରଭୁଙ୍କର ମଧ୍ୟ, ଯାହାକି ଗୁଆଲି ଯାତ୍ରା, ଆପଣମାନେ ସିଧା ପ୍ରସାରଣରେ ମଧ୍ୟ ଦେଖିପାରିବେ। ଆସନ୍ତାକାଲି ରାତି 8ଟାରେ ଆମର ଶ୍ରୀକ୍ଷେତ୍ରରୁ ଏଇ ଭଗବାନ ଶ୍ରୀ ଶ୍ରୀ ମଦନ ମୋହନ ମହାଲକ୍ଷ୍ମୀ, ଯିଏକି ଜଗନ୍ନାଥ ମହାପ୍ରଭୁଙ୍କର ଏଇ ଯେଉଁ ଭବ୍ୟ ବିବାହ ଯାତ୍ରାର ଗୁଆଲି ଉତ୍ସବ ଆପଣମାନେ ଦେଖିବେ। ଏବଂ ଆହୁରି ମଧ୍ୟ ଆମର ବର୍ଷ ସାରା ହେଉଥିବା ସମସ୍ତ ଭଗବାନଙ୍କର ଜାନି ଯାତ୍ରା ଲୀଳା, ଏ ମଧ୍ୟ ଆପଣମାନେ ଜୟ ଜଗନ୍ନାଥ ଟିଭିରେ ଦେଖୁଛନ୍ତି। ଯଦି କୌଣସି ଦର୍ଶକ ବନ୍ଧୁ ଆପଣଙ୍କର ଜୟ ଜଗନ୍ନାଥ ଟିଭି ଚ୍ୟାନେଲ୍ ଆସୁନାହିଁ, ତେବେ ଆପଣଙ୍କର DTH କିମ୍ବା କେବୁଲ ଅପରେଟରଙ୍କ ସହିତ ଯୋଗାଯୋଗ କରନ୍ତୁ। ଏବଂ ଜୟ ଜଗନ୍ନାଥ ଟିଭି ଚ୍ୟାନେଲ୍ ଘରକୁ ଆଣି ଶ୍ରୀ ଜଗନ୍ନାଥ ମହାପ୍ରଭୁଙ୍କର ଶ୍ରୀକ୍ଷେତ୍ରରୁ ଯେଉଁ ଆମର ପ୍ରସାରଣ ହେଉଛି ତା ଦେଖିବାର ସୁଯୋଗ ନିଅନ୍ତୁ। ଜୟ ଜଗନ୍ନାଥ। ଆଜିର କଥା ଆମେ ଆଲୋଚନା କରୁଥିଲେ, ସମସ୍ତ ଗର୍ବ ଯେତେବେଳେ ଗଞ୍ଜନ ହୁଏ ଭଗବାନ ହେଉଛନ୍ତି ଗ୍ରହଣ କରନ୍ତି। ସେଥିପାଇଁ ରୁକ୍ମିଣୀ ଯେତେବେଳେ ଭଗବାନଙ୍କ ପାଖରେ ପୂର୍ଣ୍ଣ ସମର୍ପିତ ହୋଇଗଲେ ସେତେବେଳେ ପ୍ରଭୁ ନିଜେ ଯାଇ ତାଙ୍କୁ ହରଣ କରି ନେଇ ଆସିଲେ। ତେଣୁ ଏ ହେଉଛି ଗୋଟିଏ ମହାନ କଥା, ଏଥିରେ ସନ୍ଦେହ ନାହିଁ। କାରଣ ସତସଙ୍ଗ ଭକ୍ତି ପରିପୂରକ, ସତ୍ସଙ୍ଗ କରି ଯିଏ ପରମାତ୍ମାଙ୍କର ଭଜନ ନ କରେ ତା'ର ସତ୍ସଙ୍ଗ ନିରର୍ଥକ। ମଣିଷ କଥାଶ୍ରବଣ କରି ଭକ୍ତିମୟ ହୋଇ ନଗଲେ ତା'ର ଜୀବନ ସୁଧୁରେ ନାହିଁ। ନିଜ ଚରିତ୍ରକୁ ଯଦି ନିଜ ଆତ୍ମାକୁ ସନ୍ତୋଷ ମିଳିବ ତାହେଲେ ତୁମ ସ୍ୱଭାବ ବଦଳିଯିବ। କାରଣ ତୁମେ ନିଜକୁ ନିଜେ ଆଗ ପରିବର୍ତ୍ତନ କର। କଥା ଶ୍ରବଣ କରି ଯଦି ଧର୍ମ ଦିଗରେ ମନ ନ ଲାଗିଲା ନ ବଦଳିଲା ତାହେଲେ ସେ କଥା ଶ୍ରବଣରେ ଲାଭ କିଛି ନାହିଁ। ଭୌମାସୁର 16,000 କନ୍ୟାଙ୍କୁ ବନ୍ଦୀ କରି ରଖିଥିଲା, ପ୍ରଭୁ 16,000 କନ୍ୟାଙ୍କୁ ବିବାହ କଲେ। ବେଦରେ 1,00,000 ମନ୍ତ୍ର ରହିଛି, କର୍ମକାଣ୍ଡରେ 80,000 ମନ୍ତ୍ର, ତାହା ବ୍ରହ୍ମଚାରୀଙ୍କ ପାଇଁ। ତେଣୁ ଉପାସନା କାଣ୍ଡରେ 16,000 ମନ୍ତ୍ର, ତାହା ଗୃହସ୍ଥମାନଙ୍କ ପାଇଁ। ଏହି 16,000 ମନ୍ତ୍ର ହିଁ 16,000 କନ୍ୟା। ଜ୍ଞାନକାଣ୍ଡରେ 4,000 ମନ୍ତ୍ର, ଏହା ବାନପ୍ରସ୍ଥିଙ୍କ ପାଇଁ। ଏବଂ ବେଦାନ୍ତ ଜ୍ଞାନ ବିରକ୍ତ ପାଇଁ, ବିଳାସ ପାଇଁ ନୁହେଁ। ତେଣୁ ବିଳାସୀ ଉପନିଷଦର ତତ୍ତ୍ୱଜ୍ଞାନ ବୁଝେ ନାହିଁ। ଭାଗବତ ସମସ୍ତଙ୍କ ପାଇଁ ବେଦ ଈଶ୍ୱରଙ୍କ ସ୍ୱରୂପ ବର୍ଣ୍ଣନା କରିଛି, କିନ୍ତୁ ଈଶ୍ୱରଙ୍କୁ ପାଇପାରିନାହାନ୍ତି।
ବେଦର ରୁଚା ଯିଏକି ହେଉଛନ୍ତି କନ୍ୟା ରୂପ ଧରି କୃଷ୍ଣଙ୍କୁ ବିବାହ କଲେ। ବେଦ ମନ୍ତ୍ରରେ ଦେବତା ତପସ୍ୟା କରି କରି ଥକି ଯାଇଥିଲେ, ସେମାନଙ୍କର ବ୍ରହ୍ମ ସମ୍ବନ୍ଧ ହୋଇପାରିନଥିଲା, ତେଣୁ କନ୍ୟା ରୂପ ଧରି ପ୍ରଭୁଙ୍କ ସେବା କରିବା ପାଇଁ ସେମାନେ ଆସିଲେ, ଯିଏକି ଗୃହସ୍ଥ ଧର୍ମର ବର୍ଣ୍ଣନା 16,000 ରୁଚାରେ କରାଯାଇଛି। ତେଣୁ ଶ୍ରୀକୃଷ୍ଣଙ୍କର 16,000 ରାଣୀ, ଯିଏକି 16,000 କନ୍ୟାଙ୍କୁ ମୁକ୍ତ କରାଗଲା। ତେଣୁ ସେମାନେ ଭୌମାସୁର କାରାଗାରରେ ଥିବାରୁ ସେମାନଙ୍କୁ କେହି ବିବାହ କଲେ ନାହିଁ, ସେମାନେ ଶରଣରେ ଆସିଲେ, କୃଷ୍ଣ ଏସବୁ କନ୍ୟାଙ୍କୁ ବିବାହ କଲେ। ଭୌମ ହେଉଛି ଏ ଶରୀର, ଶାରୀରିକ ସୁଖରେ ଯିଏ ମୋତେ ସେ ଭୌମାସୁର, କାରଣ ଶାରୀରିକ ସୁଖରେ ଯିଏ ସଦାସର୍ବଦା ଉନ୍ନତ ଥାଏ, ମାତିକିରି ଥାଏ, ସେ ହେଉଛି ଭୌମାସୁର। ଏ ବିଳାସୀ ଜୀବ ହେଉଛି ଭୌମାସୁର। ବିଳାସୀ ଭୌମାସୁର ରାଜକନ୍ୟାକୁ ବନ୍ଦୀ କରି ରଖିଥିଲା, ଅନଧିକାରୀ କାମୀ ବ୍ୟକ୍ତି ମନ୍ତ୍ରର ଅନର୍ଥ କରିଥିଲା। କାମୀ ବ୍ୟକ୍ତି ନିଜ ବିଳାସୀ ମନକୁ ପୁଷ୍ଟ କରିବା ପାଇଁ ମନ୍ତ୍ରର ବିକୃତ ଅର୍ଥ କରିଥିଲା, ଏପରି ବ୍ୟକ୍ତିର ମନ୍ତ୍ରରେ ଦୁରୁପଯୋଗ କରିଥିଲା। ବେଦର ତାତ୍ପର୍ଯ୍ୟ ଭୋଗରେ ନୁହଁ, ତ୍ୟାଗରେ। ଧର୍ମ ମର୍ଯ୍ୟାଦା ରଖି ଅର୍ଥ ଉପାର୍ଜନ କର ଓ କାମ ଉପଭୋଗ କର। ବେଦ କହେ, ଭୋଗକୁ ଧୀରେ ଧୀରେ କମାଅ, ସଂଯମକୁ ବଢ଼ାଅ, ତେବେ ଭଗବାନ ନିଶ୍ଚିତ ଭାବରେ ତୁମକୁ କୁଳେଇବେ। ଆଜି ରୁକ୍ମିଣୀଙ୍କ ପାଇଁ ଠିକ୍ ସେଇଆ ହେଇଛି। ରୁକ୍ମିଣୀ କ'ଣ କରିଛନ୍ତି, ରୁକ୍ମିଣୀଙ୍କର ସୌନ୍ଦର୍ଯ୍ୟର ଅଭିମାନ ପୂର୍ବରୁ ଥିଲା, ସେ ଭାବୁଥିଲେ ମୁଁ ସୁନ୍ଦରୀ, ତେଣୁ କୃଷ୍ଣ ମୋତେ ଅଧିକ ଭଲ ପାଉଛନ୍ତି। ରୁକ୍ମିଣୀଙ୍କର ସୌନ୍ଦର୍ଯ୍ୟ ପ୍ରତି ଆସକ୍ତି ଥିଲା, ଏକଥା ଭଗବାନ ଜାଣିଗଲେ। ସେ ରୁକ୍ମିଣୀଙ୍କୁ କହିଲେ, ରୁକ୍ମିଣୀ, ତୁମ ପରି ସୌନ୍ଦର୍ଯ୍ୟବତୀର ଯୋଗ୍ୟ ପ୍ରଶଂସା କୌଣସି ସମ୍ରାଟ କରିପାରିଥାନ୍ତେ। ତୁମେ ରାଜକନ୍ୟା, ମୁଁ ଗୋପାଳ, ତୁମେ ଗୌରୀ, ମୁଁ ଶ୍ୟାମ, ରାଜାଙ୍କୁ ଛାଡ଼ି ତୁମେ ମୋତେ ବିବାହ କଲ କାହିଁକି? ମୁଁ ତୁମକୁ କି ସୁଖ ଦେବି? ମୁଁ ତ ନିରପେକ୍ଷ ଉଦାସୀନ, ମୋତେ ନାରୀର ସୌନ୍ଦର୍ଯ୍ୟ ବା ସୁବର୍ଣ୍ଣ ଦ୍ୱାରିକା କେବେ ଆକର୍ଷିତ କରିପାରିନାହିଁ। ତୁମେ ମୋତେ ଛାଡ଼ି ଏବେ କୌଣସି ସମ୍ରାଟଙ୍କୁ ବିବାହ କରିପାର। ରୁକ୍ମିଣୀ ଭଗବାନଙ୍କ କଥା ଶୁଣି ଚିନ୍ତାରେ ପଡ଼ିଗଲେ, ସେ ମୂର୍ଚ୍ଛିତ ହୋଇଗଲେ। ସେ କହିଲେ, ପ୍ରଭୁ ମୋତେ ତ୍ୟାଗ କରନ୍ତୁ ନାହିଁ। କୃଷ୍ଣ କହିଲେ, ରୁକ୍ମିଣୀ, ମୁଁ ତୁମକୁ ଏସବୁର ମଜାରେ କହୁଥିଲି, ତୁମେ ମୋତେ ପ୍ରାଣଠାରୁ ପ୍ରିୟ। ରୁକ୍ମିଣୀ ଜାଣିଗଲେ ପ୍ରଭୁ ତାଙ୍କ ଅଭିମାନକୁ ନଷ୍ଟ କରିବା ପାଇଁ ଏପରି କଥା କହୁଛନ୍ତି। ମୁଁ ଭାବୁଛି ସେ ମୋ ପ୍ରତି ଆସକ୍ତ, କିନ୍ତୁ ସେ ତ ଉଦାସୀନ। ରୁକ୍ମିଣୀ କହିଲେ, ଆଜ୍ଞା, ଜ୍ଞାନୀମାନେ ଆପଣଙ୍କୁ ଭଜନ କରୁଛନ୍ତି, ମୂର୍ଖମାନେ ମୋତେ ଭଜନ କରୁଛନ୍ତି। ମୁଁ ଆଜିଠାରୁ ମହାରାଣୀ ନୁହଁ, ଆପଣଙ୍କର ଦାସୀ ହୋଇ ରହିବି। ସଂସାରରେ ଜୀବ କାଳର ଅଧୀନ, ତା ସହିତ କିଏ ବିବାହ କରିବ? ମୁଁ ଆପଣଙ୍କ ଚରଣ ସେବାରେ ଅଧିକାର ପାଇ ଧନ୍ୟ। ମୁଁ ଲୌକିକ ଭୌତିକ ଇଚ୍ଛାରେ ବିବାହ କରିନାହିଁ। ରୁକ୍ମିଣୀଙ୍କର ନମ୍ରତା ଆସିଲା ଓ ଭଗବାନ ହେଉଛନ୍ତି ଅଭିମାନ ଭଗବାନଙ୍କର ଚାଲିଗଲା। ମୁଁ ଆପଣଙ୍କର ଯୋଗ୍ୟ ନୁହଁ, ମୁଁ ରାଣୀ ନୁହଁ, ମୁଁ ଦାସୀ। ନମ୍ରତା ଆସିଗଲେ ପ୍ରଭୁ ସମ୍ମାନ କରନ୍ତି, ତେଣୁ ଯାହାକି ଜୀବନ ନମ୍ର ହୋଇ ଭଗବାନଙ୍କ ଶରଣ ଗଲେ ଭଗବାନ ଶରଣ ଦେବେ। ନାରୀ ନୁହଁ, ନାରୀ ପ୍ରତି ଆସକ୍ତି ଭକ୍ତିର ବାଧକ। ପତି ପତ୍ନୀ ଏକ ସଙ୍ଗରେ ରହି ପରସ୍ପରକୁ ପ୍ରେମ କରିବା ଠିକ୍, କିନ୍ତୁ ଆସକ୍ତ ହେବା ଠିକ୍ ନୁହଁ। ଶୁଦ୍ଧ ପ୍ରେମରେ ବିକାର ବାସନା ନଥାଏ। ସେବା କରିବା ସମୟରେ ଆଖି ଓ ମନକୁ ସେବାଟାରେ ଲଗାଅ। ଆତ୍ମା ବ୍ୟତୀତ ଅନ୍ୟ କୌଣସି ତିଥିରେ ସୁଖ ଖୋଜିଲେ କି ଆନନ୍ଦ ଖୋଜିଲେ ପାଇବ ନାହିଁ। ତେଣୁ ଭଗବାନ ଗୀତାରେ ଯେଉଁ ଅନାଶକ୍ତିର ଉପଦେଶ ଦେଇଛନ୍ତି, ତାହା ସେ ଜୀବନରେ ପାଳନ କରିଛନ୍ତି। ଶ୍ରୀକୃଷ୍ଣ ଭୋଗୀ ହେଲେ ବି ତ୍ୟାଗୀ, ଅନାଶକ୍ତ ହୋଇ ଉପଭୋଗ କଲେ ତାହା ବାଧକ ହୋଇନଥାଏ। ଭଗବାନ କାହାଠାରେ ଆସକ୍ତି ନାହିଁ। ତାଙ୍କର 16,108 ରାଣୀ ଓ ସୁବର୍ଣ୍ଣ ଦ୍ୱାରିକା ଥିବାବେଳେ ଯେଉଁ ସ୍ଥିତି ଥିଲା, ଦ୍ୱାରିକା ନାଶ ଯିବା ପରେ ମଧ୍ୟ ଭଗବାନଙ୍କର ସେହି ସ୍ଥିତି ଥିଲା। ଉଦ୍ଧବ, ଜଗତ ଅସତ୍ୟ, ସତ୍ୟ କେବଳ ବ୍ରହ୍ମ, ଏହି କଥା ଉଦ୍ଧବକୁ ଭଗବାନ କହିଥିଲେ। ତେଣୁ ବିଶେଷ ଭାବରେ ଆପଣମାନେ ଦେଖିବେ, ଭଗବାନ ଅନେକ ବାର ବେଳେବେଳେ ବି ମଧ୍ୟ ପରୀକ୍ଷା କରନ୍ତି। ସେଥିପାଇଁ
महाप्रभु जत बेले परीक्षा करती रुक्मिणी को मध्य से परीक्षा करचंदी परीक्षा रे जत बेले रुक्मिणी उत्तीर्ण हो गले सेत बेले रे भगवान होचंती रुक्मिणी कर विवाह हेची एवं ये मध्य होचंती गोटे जहाँकि होचंती भगवान भगवतींकर संजोग कारण सदा सर्वदा परमात्मा पाखे नारायण ही था काल काल धरी केवल लीला करने विविध समय रे विविध जुग मान प्रभुंकर विविध प्रकार रूप ही थाए से रूप अनुसार स्वयं महालक्ष्मी रुक्मिणी भाव में होती आविर्भाव होते भगवान स्वयं श्रीकृष्ण भाव में आविर्भाव होते ये सब लीलापाई वास्तव कथा हूँ आम मैंने भगवान चरणारविंद निजक समर्पित करवा भगवान प्रति हूँ आसक्ति रगवान को दर्शन करने को आसक्त रहा दरकार युड़िक रे महाप्रभु सदा सर्वदा प्रीत हूँ आपण मैंने देखुं श्रीजगन्नाथ महाप्रभुंर ये सब द्वार मानक पुष्प सब लगी भक्त मान जावा कर प्रत्येक द्वार गुड़िक आज पुष्प सजाई श्री जगन्नाथ महाप्रभुंर जेहेतु विवाह उत्सव बोली कह जाए कारण जिते गुड़िए चारि युगर लीला को जगन्नाथ महाप्रभु श्रीक्षेत्र कर आज श्रीमंदिर अनेक नीतिकांति श्री जगन्नाथ मंदिर गहली लग रही एपर्तंत भी गहली अच्छी अनेक स्थान भक्त मैंने आसी महाप्रभु को दर्शन करने अपेक्षा कर गहली अनुभूत होतत व्यतीत चारिड़े गोटे आनंदर वातावरण कारण भगवान लीला भगवान लीला को किए जापर ये बैकुंठर लीला आपण मैंने देखुं प्रभुंर उत्तर द्वार से उत्तर द्वार पुष्प सजाई उत्तर द्वार दे भक्त मैंने बाहर एवं किसी भक्त मैंने प्रवेश करेतु चारिद्वार भगवान धर्म अर्थ काम मुख्य चारिद्वार ए चारिद्वार भक्त मैंने प्रवेश करस्थान कर जो परिक्रमा मार्ग परिक्रमा मार्ग रे समस्ते चलचंचल चारिआड़े गोटे आनंदर वातावरण एवं ये आनंदर वातावरण मध्य महाप्रभुंर दर्शन करने हजार हजार भक्त मध्य आज श्रीक्षेत्र को आसी प्रभुंर सानिध्य लाभ करे महाप्रभुंर सानिध्य लाभ कर ठाकुरंर चरणारविंद निजक समर्पित पूर्वक अनेक स्थान जेहेतु भक्त मैंने आसी निश्चित कृपा पाइबे आज रुक्मिणी हरण एकादशी श्रीमंदिर विविध प्रकार जहाँकि रीतिनीति जहाँ कह जाए प्रभुंर जलक्रीड़ा जलक्रीड़ा मंडप आज जेहेतु जलक्रीड़ा अनुष्ठित होगा जलक्रीड़ा एकादशी कह जाए ज्येष्ठ मास शुक्ल पक्ष एकादशी को से जलक्रीड़ भगवान श्री श्री जगन्नाथ महाप्रभुंर पावन पवित्र पुरुषोत्तम क्षेत्र में जिते सब रीतिनीति लीला रही हूँ स्वतंत्र से महाप्रभुंर लीला को बा किए जाणी नबी जाचे राज्यम नचकनक माणिक्य विभवम न जाचे हम रम्याम निखिल जन काम्याम वरवधुम सदा काले काले प्रमथ पतिनम गीत चरितो श्री जगन्नाथ स्वामी नयन पथगामी भव तुमे तेणु रुक्मिणीकर ये जो लीला आज परमात्मा जी कि हूँ स्वयं निजे रसरास रसिकेन्द्र मौली भगवान जगन्नाथ महाप्रभुंर प्रतिनिधि भाव में मदन मोहन एवं महालक्ष्मीकर स्वरूप जी कि हूँ रुक्मिणी से विवाह करिबा पा आज रात्र रे मध्य विवाह अनुष्ठित हम श्रीमंदिर परंपरा अनुसार आपण मैंने जानती प्रभुंर आज अनेक नीतिकांति अच्छी से नीतिकांति मध्य प्रभुंर विवाह कार्य जहाँकि रात्र संध्या धूप पर रीतिनीति अनुसार श्री जगन्नाथ महाप्रभुंर पुरुषोत्तम क्षेत्र में प्रभुंर रुक्मिणी एकादशी लीला एवं
विवाह कार्य निश्चित भाव एतत् व्यतीत प्रभुंकर ये जो रुक्मिणी हरण लीला पवित्र दिन आज कारण ज्येष्ठ मास शुक्ल पक्ष एकादशी युक्त द्वादशी होगला तथापि प्रभुंकर उदयकालीन पर्व अनुसार आज रुक्मिणी हरण उत्सव भगवान श्री श्री मदन मोहन जेकि स्वतंत्र भाव रे बेश होइकि सी मध्य अछंति महालक्ष्मी मध्य सुंदर भाव रे तांकर मध्य होउचि बेश श्रृंगार इत्यादि अनुष्ठित होइचि ए सब हवा परे जेकि विभिन्न प्रकार रो जो आमर श्री मंदिर रो विधि विधान सब रहिचि विमान बड़ माने पालिंग रे होचंति महालक्ष्मी को मंदिर निकट को महालक्ष्मी की नै थांति एवं लक्ष्मी का जगमोहन पड़ा खट पर बसई से स्थान रे पंचामृत महास्नान यू माजणा बनक लगी अलंकार लगी ये हूँ आज महालक्ष्मी अनुष्ठित हुए एवं भीतर्ष महापत्र द्वारा तालपत्र लेखनी माँ श्रीअस्त्र छुआई जहाँकि चिटाऊ आकार आमर स्वतंत्र जो विधि विधान अनुसार जो सेवक अच्छा तड़ौकरण द्वारा तासे एवं हूँ सुदेव ब्राह्मण भाव जनक सेवक सी विप्र ब्राह्मण जी कि चिटाऊ को नहीं घंट छता काली सहित जय विजय द्वार को जाठी आज्ञामाल प्राप्त हो जेहेतु मदन मोहन विराजमान करिथिबे तांकू से चिटौ दियंती अर्थात से मध्य संदेश पाइबे एवं ता परवर्ती पर्याय रे भगवान सुदेव ब्राह्मण को सांगरे नेकरी जाइथांती तेणु ये जो लीला द्वापर युग रे महाप्रभु को अनुष्ठित होइथिला आज भी मध्य श्रीक्षेत्र रे महाप्रभु ताकू बड़ आडंबर पूर्ण भाव रे कारण श्रीक्षेत्र रो जहा कि सिंहद्वार ढोल महुरी बाजा ये भी बाजुची एतत व्यतीत चारिआड़े फूल भी सजाई से पाखे भोजी भात व्यवस्था भी होती तेणु ये सब कथा एगुड़ी कहते बड़ आनंदपूर्ण कहले अत्युक्ति हेना से श्रीमंदिर आज चलचंचल पुराण पंडा पूजा पंडा पालिया खुंटिया वचनिका सेठी तापर मदन मोहन देव सात पाच तले रखा जा रथ से विराजमान करी विमला मंदिर निकट को जाती जो विमला आज पाई महालक्ष्मी ग्रामदेवती भाव में से होती पालिंग स्वतंत्र भाव में महालक्ष्मी जीवा समय सेठी विमला मालखुंडी पाई महालक्ष्मी पाई जो आसती आज्ञा पाइला से बाटर जहाँकि पर्वजात्रा जोगाणिया सेवक जोगे सामग्री मान विमला श्रीरंग लगी हुए एवं विमला पूजा शेष कर आज्ञामाला प्राप्त हो चलती प्रतिमा श्रीदेवी जिते विमला मंदिर बाहरी आसती से समय मदन मोहन श्रीदेवी को हरण कर आनी था तेणु यही विधिटी होती रुक्मिणी हरण लीला ए विधि भीतर सुमहापत्र द्वारा संपादित हुए एवं श्रीमंदिर जो विधि विधान अच्छी कारण प्रत्येक जो निर्दिष्ट सेवक मैंने जी जहाँ करने कथा ता करती मदन मोहन लक्ष्य राजा को परास्त तथा सरस्वती मंदिर निकट में शिशुपाल को परास्त कर रथ में बांधि नहीं था दक्षिण घर भगवान बलराम से विजय हो शिशुपाल को बंधन मुक्त करती श्रीदेवी मदन मोहन को पंतिभोग करा जाई विवाह मंडप रे विजय पूर्वक चंदन लागी करा जाई थाए तेणु महाप्रभुंकर ये जो विवाह मंडप रुक्मिणी हरण लीला ये होउचंती बड़ आनंददायक दृश्य आज ये जो कार्यक्रम ये मध्य गोटे भव्य कार्यक्रम कहले अत्युक्ति हम ना से महाप्रभुंकर माजणा मंडप जहाँ को आम विवाह मंडप भी कहवा से रात महाप्रभुंकर विवाह नीति अनुष्ठित हब एवं गंभीरारे धूप खाल ही जात भोग जल क्रीड़ा परे मध्याह्न धूप संध्या आरती ये सब हब माँ स्नान पूर्वक नुआ लग लुगा लग भगवान आज जेहेतु यात्रा रही नुआ लुगा लग सर्वांग शेष हो संध्या धूप पूजा बसी समय बहुत मंडपर बहुत नीति आरंभ कर
तेणु ये हूँ आज कथा आपण मैंने देखुंत भगवान नृसिंह को जो उग्रवीर महाविष्णु ज्वलतम सर्वतो मुखम नृसिंहम भीषण भद्रम मृतमृत नमाम्यहम श्रीमंदिर वायुकोण से भगवान नृसिंह विराजमान करिसंती जहां को आम देखुचे एवं अनेक हूँ नृसिंह पाखे आपण मैंने देखिए भोग प्रस्तुति होध्या काल जेहेतु रुक्मिणी हरण एकादशी प्रख्यात दिन से भक्त मानकर अनेक समय रे समागम मध्य हुए एतद व्यतीत प्रभुंकर भोग प्रस्तुति चली महाप्रभु मध्य सुंदर बेसरे भक्त मान को दर्शन दौंती चंदन रे श्रृंगार होती तेणु जहाँ को उद्यत्र भी द्वितीनम झट झटित झटा झटनादम सोटानम अन्यम द्रष्ट द्रष्टा रडर नरु डम्बरु डम्बरु ढ्याम झम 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 झंक झंका झिमित झमझमा झंक झंकार घोरम कायदम काल कालम किलित किलिकिला श्री चक्र हस्तो नृसिंह भगवान नृसिंह नारायण जहाँ को हूँ स्मरण कले दर्शन कले सकल रिष्ट खंडन हुए से महामृत्युंजय भाव में आराधना कराए भगवान नृसिंह नारायण दर्शन ए पाखे पतित पावन ये हूँ गोटे आनंदर समय एतरे संदेह ना आज से भाव में महास्नान महाप्रभु नुआ लुगा लगि पूजा पंडा प्रतिमा पत्र मुदिरस्थ सर्वांग संध्या धूप ये सब अनुष्ठित विवाह कार्य श्रीमंदिर रुक्मिणी विवाह उत्सव संपर्क मेंनेक हूँ धर्मशास्त्र अनेक कथा रही तेणु श्रीकृष्ण रूपी मदन मोहन लक्ष्मी को नहीं मनोरम स्थल उपवेशन कराइबा एवं सायंकालीन पूजा समाप्त होगा पर वैवाहिक विधि ये विधि विधान को अनुसरण करवा जहाँकि आचार्य रही भूत शुद्धि इत्यादि कर्म अनुष्ठान पूर्वक वरुण पूजा पुण्यावाचन प्रक्षालन संपादन प्रथम वरण एवं हूँ बागदान कर्म एतत व्यतीत पुण्य पुण्यावाचन वरुण पूजा इत्यादि ये सब गुड़िक करा जाई जहाँकि आमर वैदिक विधि विधान अनुसार भगवान हूँ विवाह कार्य अनुष्ठित हुए कौतुक सूत्र बंधन हम सब प्रकार व्यवस्था करा जाई थाए तेणु श्री जगन्नाथ महाप्रभुंकर पावन पवित्र पुरुषोत्तम क्षेत्र रे ये सब जो महान व्यवस्था ये व्यवस्था मध्य ठाकुरंकर नाना विध कार्य एवं भगवान जो हूँ स्वतंत्र भाव रे जेहेतु विवाह कार्य मंगल उत्सव बोली कह जाए संपादन करा जिवो एवं रुक्मिणीकर सहित जेहेतु श्रीकृष्णकर विवाह होता विवाह को वर्तमान लीला अनुसार आम श्री जगन्नाथ मंदिर रे जगन्नाथ विवाह भाव परिकल्पना करिचे तेणु ये सब कार्य आज रात्र बढ़ला स्वतंत्र भाव पाणी ग्रहण हूँ अनुष्ठित हम आचार्य हृदय भावना करने सहित रुक्मिणीकर विवाह नाम लक्ष्मी है हृदय कल्पना करती तापर भक्ति तत्व भक्ति सहकार हस्तग्रंथि हूँ फिटा जाए कुशांडी होम एवं हूँ ये सब विधि विधान अनुसार श्रीमंदिर अनुष्ठित हम बरकन्या शिलारोहण कर सप्तपदी कर्म अग्नि चतुर्पार्श्वे प्रदक्षिण इत्यादि कराए सूर्य दर्शन अछिद्रावधारण इत्यादि जो आम रही प्रत्येक व्यवस्था गुड़िक जहाँ प्रत्येक आमर हूँ मकुट को बांधि बहु मकुट को बांधि स्वतंत्र भाव में मदन मोहन एवं जी कि लक्ष्मी ये स्वतंत्र भाव हूँ गोटे आनंदर वातावरण कहले अत्युक्ति हुए ना तेरु साधारण नीति मध्य वैदिक विधि अनुजाई प्रत्येक हूँ बहु कार्य संपादन हुए एवं बंदान विधि विधान पूजा पंडा मानक द्वारा संपादित होता बेले उत्सव समय रे भीतर चुमापत्र प्रतिमापत्र मुदिरस्च महाजन सेवक पर्वजात्रा जोगाणिया एमाने प्रत्यक्ष भाव संश्लिष्ट था कन्या पक्षर जे कि भीतरछु सेवक कन्या पक्षर एवं प्रतिमापत्र मुदिरस्थ सेवक उपस्थित रहन्ति वरों पक्षर यही देव बह समय केतेक सेवक और भक्त
ବନ୍ଦାଣ ସ୍ୱରୂପ ମଧ୍ୟ କିଛି ହେଉଛନ୍ତି ବନ୍ଦେଇଥାନ୍ତି ଏବଂ ବିବାହ ନୀତି ନିମନ୍ତେ ପ୍ରାୟତଃ ହେଉଛନ୍ତି ଯେଉଁ ମହାନ କାର୍ଯ୍ୟ ରୁକ୍ମିଣୀଙ୍କର କର୍ତ୍ତା ରୂପେ ଯିଏକି ଭିତରେ ଛୁମାପତ୍ର ଏକ ଶ୍ରୀକୃଷ୍ଣଙ୍କର କର୍ତ୍ତା ରୂପେ ମୁଦିରସ୍ଥ ବିବାହ କରାଇଥାନ୍ତି ତେଣୁ ଦେବଦାସୀ ପରମ୍ପରା ସେତେବେଳେ ତ ଥିଲା ଏବେ ତ ଆଉ ନାହିଁ ନହେଲେ ସେମାନେ ମଧ୍ୟ ମଙ୍ଗଳଗାନ କରିବାର ଗୋଟେ ବିଧି ଥିଲା ତା ଏବେ ଆଉ ହେଇପାରୁନାହିଁ ତେବେ ଯାଉ ଏଇଭଳି ଭାବରେ ଆଜିର ଇଏ ସବୁ ରୀତିନୀତି ଅନୁଷ୍ଠିତ ହେବ ଭଗବାନଙ୍କର ସ୍ୱତନ୍ତ୍ର ଭାବରେ ଯେଉଁମାନେ ଏଇ ଲୀଳାକୁ ଦର୍ଶନ କରନ୍ତି ତାଙ୍କର ମଧ୍ୟ ଅଖଣ୍ଡ ପୁଣ୍ୟ ହୁଏ ଯାହା ହଉ ଆଉ ଗୋଟିଏ ବିଶେଷ ସୂଚନା ଆପଣମାନେ ଦେଖନ୍ତୁ ଆଉ ମାତ୍ର 20 ଦିନର ଅପେକ୍ଷା ପରେ ଏଥର ରଥଯାତ୍ରା ଦେଖିବେ ଆପଣମାନେ ବିନା ବିଜ୍ଞାପନ ବିରତିରେ କେବଳ ଜୟ ଜଗନ୍ନାଥ ଟିଭିରେ ଆଜି ରୁକ୍ମିଣୀ ହରଣ ଏକାଦଶୀ ଜଳକ୍ରୀଡ଼ା ଏକାଦଶୀ ମଧ୍ୟ କୁହାଯାଏ ମହାପ୍ରଭୁଙ୍କର ଜଳକ୍ରୀଡ଼ା ଉତ୍ସବ ଆସନ୍ତାକାଲି ମହାପ୍ରଭୁଙ୍କର ଗୁଆଲି ଯାତ୍ରା ଏବଂ ଆଜି ମଧ୍ୟ ଆପଣମାନେ ରାତିରେ ହେଉଛନ୍ତି ମହାପ୍ରଭୁଙ୍କର ଯେହେତୁ ଏକାଦଶୀ ମହାଦୀପ ମଧ୍ୟ ଦର୍ଶନ କରିପାରିବେ ଆମ ଜୟ ଜଗନ୍ନାଥ ଟିଭିର ସିଧା ପ୍ରସାରଣ ମାଧ୍ୟମରେ ଏତତ୍ ବ୍ୟତୀତ ଆସନ୍ତାକାଲି ରାତି 8 ପରେ ଠିକ୍ ହେଉଛନ୍ତି ପ୍ରଭୁଙ୍କର ଗୁଆଲି ଯାତ୍ରାର ମଧ୍ୟ ସିଧା ପ୍ରସାରଣ କରାଯିବ ଏତତ୍ ବ୍ୟତୀତ ଆପଣମାନେ ମହାପ୍ରଭୁଙ୍କର ଶ୍ରୀକ୍ଷେତ୍ରରୁ ଘରେ ବସି ପ୍ରତ୍ୟେକ ଦିନ ମଙ୍ଗଳ ଆଳତୀ ଠାରୁ ଆରମ୍ଭ କରି ଯାତ୍ରା ପହୁଡ଼ ପର୍ଯ୍ୟନ୍ତ ପତିତ ପାବନଙ୍କର ଦର୍ଶନ ସହିତ ବିବିଧ ଯାନିଯାତ୍ରା ସହିତ ଶ୍ରୀକ୍ଷେତ୍ରରୁ ଦେଖୁଛନ୍ତି ଏବଂ ଯଦି କୌଣସି ଭକ୍ତ ଦର୍ଶକ ବନ୍ଧୁ ଜୟ ଜଗନ୍ନାଥ ଟିଭି ଆପଣଙ୍କ ଘରେ ଆସୁନାହିଁ ଦେଖିପାରୁନାହାନ୍ତି ତେବେ ନିଶ୍ଚିତ ଭାବରେ ଯୋଗାଯୋଗ କରନ୍ତୁ ଆପଣଙ୍କର DTH କିମ୍ବା ନିକଟସ୍ଥ କେବୁଲ ଅପରେଟରଙ୍କ ସହିତ ସଂଯୋଗକୃତ ହୋଇ ଘରକୁ ଜୟ ଜଗନ୍ନାଥ ଟିଭି ଚ୍ୟାନେଲ ଆଣନ୍ତୁ ଏବଂ ନିରବଚ୍ଛିନ୍ନ ଭାବରେ ଶ୍ରୀ ଜଗନ୍ନାଥ ମହାପ୍ରଭୁଙ୍କର ଶ୍ରୀକ୍ଷେତ୍ରରୁ ନାନାବିଧ ଲୀଳା ଜଗନ୍ନାଥଙ୍କର ଦେଖିବାର ସୁଯୋଗ ପାଇବେ ଏତତ୍ ବ୍ୟତୀତ ଆଉ ଗୋଟିଏ ସୂଚନା ଏଇ ମାସ 22 ତାରିଖ ଭୋର 4 ପବିତ୍ର ସ୍ନାନ ପୂର୍ଣ୍ଣିମାର ସିଧା ପ୍ରସାରଣ ବିନା ବିଜ୍ଞାପନ ବିରତିରେ ଆମର ଜୟ ଜଗନ୍ନାଥ ଟିଭିରେ ପ୍ରସାରଣ କରାଯିବ ଆପଣମାନେ ନିଶ୍ଚିତ ଭାବରେ ସ୍ନାନ ଯାତ୍ରା ମଧ୍ୟ ଦେଖିବେ ତେଣୁ ଗୋଟିଏ ଭବ୍ୟ ଦିବସ କାରଣ ଏ ଦିବସ ହେଉଛି ମହାନ ଦିବସ ଏଥିପାଇଁ ବିବାହ ନୀତି ସରିବା ପରେ ଆସ୍ଥାନ ପଢ଼ିଆରୀ ମହାପ୍ରଭୁଙ୍କର ଆଜି ମଧ୍ୟ ମେକଅପ୍ ସରଘର ଠାରୁ ପଞ୍ଚୁଗ୍ରାସୀ ଭୋଗ ଡାକି ଯାଆନ୍ତି କାରଣ ଆମର ଗୋଟେ ବିବାହ ପରେ ପଞ୍ଚୁଗ୍ରାସୀ ହୁଏ ଘରମାନଙ୍କରେ ଅଛି ଏବଂ ଭଗବାନ ଶିବଙ୍କର ମଧ୍ୟ ବିବାହ ହୋଇଥିଲା ଆପଣମାନେ ଜାଣିଛନ୍ତି ପଞ୍ଚମହାଦେବ ଯିଏକି ଆସିଥିଲେ ଶ୍ରୀମନ୍ଦିରକୁ ଶ୍ରୀମନ୍ଦିରରେ ଆସି ପଞ୍ଚୁଗ୍ରାସୀ କାର୍ଯ୍ୟକ୍ରମ କରାଯାଇଥିଲା ସେଭଳି ଭାବରେ ଯେହେତୁ ହେଉଛନ୍ତି ରୁକ୍ମିଣୀଙ୍କର ବିବାହ ଉତ୍ସବ ହେବ ସିଏ ମଧ୍ୟ ହେଉଛନ୍ତି ପଞ୍ଚୁଗ୍ରାସୀ ମଧ୍ୟ କରାଯିବ ପଞ୍ଚୁଗ୍ରାସୀ ଭୋଗ ବନ୍ଦାପନା ଇତ୍ୟାଦି ଏସବୁ ନୀତି ସମ୍ପାଦନ ହୋଇ ବର କନ୍ୟା ଭିତରକୁ ବିଜେ କରିବେ ଏବଂ ଭିତର ବଡ଼ସିଂହାର ଭୋଗ ମଧ୍ୟ ମହାପ୍ରଭୁଙ୍କର ହେଉଛନ୍ତି ସମ୍ପାଦନ ହେବ ସେଥିପାଇଁ ଚଳଚଞ୍ଚଳ ଶ୍ରୀକ୍ଷେତ୍ର ନିଶ୍ଚିତ ଭାବରେ ଶ୍ରୀଜଗନ୍ନାଥ ମହାପ୍ରଭୁଙ୍କର ପାବନ ପବିତ୍ର ପୁରୁଷୋତ୍ତମ କ୍ଷେତ୍ରରେ ଯେତେ ଗୁଡ଼ିଏ ରୀତିନୀତି ଲୀଳା ରହିଛି ଏଗୁଡ଼ିକ ହେଉଛି ସ୍ୱତନ୍ତ୍ର ଯାହା ହଉ ଯେଉଁମାନେ ଏ ଲୀଳାକୁ ଦର୍ଶନ କରିବେ ନିଶ୍ଚିତ ଭାବରେ ତାଙ୍କର ପୁଣ୍ୟ ହେବ ଏଥିରେ ସନ୍ଦେହ ନାହିଁ ଏବଂ ଆଜି ମଧ୍ୟ ଶ୍ରୀମନ୍ଦିରରେ ମଧ୍ୟ ଯାହାକୁ କୁହାଯାଏ ମହାପ୍ରଭୁଙ୍କର ବିବାହ ପାଇଁ ମଧ୍ୟ ସ୍ୱତନ୍ତ୍ର ଭୋଗ ମଧ୍ୟ ପ୍ରସ୍ତୁତି ହୋଇଥାଏ ଯାହାକି ଧଉଳା ଖଇରଚୂଳ ଆରିସା ଏବଂ ବଡ଼ ଆରିସା ଗଜା ମାଠପୁଳି ସାନବଡ଼ା ଉରିଆ କିରି ଖିରିସା କାନ୍ତି ସାନ ପିଠା ଇତ୍ୟାଦି ଘି ନାଡ଼ି ଏଭଳି ଭାବରେ ଅନେକ ହେଉଛନ୍ତି ମଧ୍ୟ ଭୋଗ ମଧ୍ୟ ହେଉଛନ୍ତି ମହାପ୍ରଭୁଙ୍କର ବ୍ୟବସ୍ଥା କରାଯାଏ ତେଣୁ ସର୍ବାଦୌ ଆମେ ନିଶ୍ଚିତ ଭାବରେ ମହାପ୍ରଭୁ ଶ୍ରୀ ଶ୍ରୀ ଜଗନ୍ନାଥଙ୍କର ଶ୍ରୀକ୍ଷେତ୍ରରେ ପବିତ୍ର ଏ ଯେଉଁ ମହାନ ଲୀଳା ଇଏ ଲୀଳାକୁ ଆମେ ଦେଖୁଛେ ଏତତ୍ ବ୍ୟତୀତ ପ୍ରଭୁଙ୍କର ଅନେକ ଭକ୍ତମାନେ ମଧ୍ୟ ପ୍ରସ୍ଥାନ କରୁଛନ୍ତି କାରଣ ଯେହେତୁ ଠାକୁରଙ୍କର ବିବାହ ଲୀଳା ଦେଖି ପ୍ରସ୍ଥାନ କରୁଛନ୍ତି ତା ଭିତରେ ଆମେ ଦେଖୁଛେ ଯେ ଆମର ଶ୍ରୀମତୀ ନମିତା ଅଗ୍ରୱାଲ ମହୋଦୟା ମଧ୍ୟ ସିଏ ଭଗବାନଙ୍କର ଦର୍ଶନ କରି ସିଏ ମଧ୍ୟ ପ୍ରସ୍ଥାନ କରୁଥିବାର ଦୃଶ୍ୟ ଆସୁଛି ଯାହା ହଉ ଭଗବାନଙ୍କର ଯେହେତୁ ବିବାହ ଉତ୍ସବ ତେଣୁ ଦର୍ଶନାତ୍ ମୁକ୍ତିଦମ୍ ସାକ୍ଷାତ ସର୍ବତୀର୍ଥ ଫଳପ୍ରଦ ମହାପ୍ରଭୁଙ୍କୁ ଦର୍ଶନ କଲେ ଅଖଣ୍ଡ ପୁଣ୍ୟ ହୁଏ ଏବଂ ପ୍ରଭୁଙ୍କର ଗୋଟିଏ ଅପୂର୍ବ ସମୟ ଏଥିରେ ସନ୍ଦେହ ନାହିଁ ତ ଆଜି ଶ୍ରୀକ୍ଷେତ୍ର ଚଳଚଞ୍ଚଳ
ସମସ୍ତ ଭକ୍ତମାନଙ୍କର ଯେହେତୁ ଦର୍ଶନ କରିବାକୁ ଆସିଛନ୍ତି ସେଥିପାଇଁ ଆମର ଯିଏ ଜୟ ଜଗନ୍ନାଥ ଟିଭିର ହେଉଛନ୍ତି ସୁଗାୟିକା ପ୍ରତ୍ୟେକ ମୁହୂର୍ତ୍ତରେ ଆପଣ ଯାହାଙ୍କର ସ୍ୱରକୁ ଜୟ ଜଗନ୍ନାଥ ଟିଭିରେ ଶୁଣୁଛନ୍ତି ସେଇ ସୁନାମ ଧନ୍ୟା ଯିଏକି ହେଉଛି କଣ୍ଠଶିଳ୍ପୀ ଶ୍ରୀମତୀ ନମିତା ଅଗ୍ରୱାଲ ମହୋଦୟା ସେ ମଧ୍ୟ ମହାପ୍ରଭୁଙ୍କୁ ଦର୍ଶନ କରି ଫେରୁଥିବାର ଦୃଶ୍ୟ ଆସୁଛି ଏବଂ ସିଂହଦ୍ୱାରରେ ଛିଡ଼ା ହୋଇଛନ୍ତି ମହାପ୍ରଭୁଙ୍କୁ ଦର୍ଶନ କରି ଫେରୁଛନ୍ତି ଏବଂ ଯାହାଙ୍କୁ ଆମେ ହେଉଛନ୍ତି ନବୈ ଯାଚେ ରାଜ୍ୟମ ନଚ କନକ ମାଣିକ୍ୟ ବିଭବମ୍ ନଜାଚେ ହମ୍ ରମ୍ୟାମ୍ ନିଖିଳ ଜନ କାମ୍ୟାମ୍ ବରବଧୁମ୍ ସଦା କାଳେ କାଳେ ପ୍ରମଥପତିନାମ୍ ଗୀତ ଚରିତୋ ଶ୍ରୀ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ ତେଣୁ ଜଗନ୍ନାଥଙ୍କର ଯେହେତୁ ଆଜି ହେଉଛି ଗୋଟିଏ ମହାନ ଲୀଳା ବିଶେଷ ସୂଚନା ଆମର ଆଉ 20 ଦିନର ଅପେକ୍ଷା ରହିଲା ଏଥର ରଥଯାତ୍ରା ଦେଖିବା ଆମେ ବିନା ବିଜ୍ଞାପନ ବିରତିରେ କେବଳ ଜୟ ଜଗନ୍ନାଥ ଟିଭିରେ ଏତତ୍ ବ୍ୟତୀତ ଆଜି ରୁକ୍ମିଣୀ ହରଣ ଏକାଦଶୀ ଏବଂ ଜଳକ୍ରୀଡ଼ା ଆସନ୍ତାକାଲି ମହାପ୍ରଭୁଙ୍କର ଗୁଆଲି ଯାତ୍ରା ଏତତ୍ ବ୍ୟତୀତ ଶ୍ରୀ ଶ୍ରୀ ଜଗନ୍ନାଥ ମହାପ୍ରଭୁଙ୍କର ପାବନ ପବିତ୍ର ପୁରୁଷୋତ୍ତମ କ୍ଷେତ୍ରରେ ଯାହାକି ଜଳକ୍ରୀଡ଼ା ନୀତି ଏବଂ ପ୍ରଭୁଙ୍କର ଗୁଆଲି ଯାତ୍ରା ଆଜି ରାତି ମଧ୍ୟ 10 ପରେ ଆନୁମାନିକ ସମୟ ଯାହା ଆମର ଲେଖା ହେଇଛି ସେ ଆନୁମାନିକ ସମୟ କଥା ଲେଖାଯାଇଛି ଏବଂ ଅଧିକା ହେଇପାରେ କିମ୍ବା କମ୍ ହେଇପାରେ କହିହେବ ନାହିଁ ଯାହା ହଉ ମହାପ୍ରଭୁଙ୍କର ମଧ୍ୟ ସ୍ୱତନ୍ତ୍ର ଭାବରେ ଯାହାକି ସିଧା ପ୍ରସାରଣ ମାଧ୍ୟମରେ ଆପଣ ଦେଖିପାରିବେ ମହାଦୀପର ଦର୍ଶନ ଏତତ୍ ବ୍ୟତୀତ ଆସନ୍ତାକାଲି ଗୁଆଲି ଯାତ୍ରା ଏବଂ ଗୁଆଲି ଯାତ୍ରା ମଧ୍ୟ ଦେଖିବେ ଏବଂ ଭକ୍ତଙ୍କର ଅନୁଭୂତି ଏହାପରେ ଆମେ ସେଇ ଭକ୍ତଙ୍କର ଅନୁଭୂତି ମଧ୍ୟ ଦେଖିବା ତେଣୁ ଭକ୍ତ ଅନୁଭୂତି ମଧ୍ୟ ଆମର ହେଉଛନ୍ତି ରହିବ ଏବଂ ହେଉଛି ସିଧା ପ୍ରସାରଣ ଜାରି ରହିବ ଜୟ ଜଗନ୍ନାଥ ଜୟ ଜଗନ୍ନାଥ ଜୟ ଜଗନ୍ନାଥ ମହାପ୍ରଭୁ ସମସ୍ତଙ୍କର ମଙ୍ଗଳ କରନ୍ତୁ ଆମେ ଏତିକି କାମନା କରିବା ପ୍ରଭୁଙ୍କର ମଙ୍ଗଳ ଉତ୍ସବରେ ଜୟ ଶ୍ରୀ ଜଗନ୍ନାଥ ଜୟ ଶ୍ରୀ ଜଗନ୍ନାଥ ଜୟ ଶ୍ରୀ ଜଗନ୍ନାଥ।